ତ ହ୍ୟାଲୋ ଗାଇସ୍, ତମର ଲାଗି ଆଜି ଗୋଟେ ନୂଆ ଭିଡିଓ, ମାଇଝି ସଙ୍ଗେ ଝଗଡ଼ା ହେଲାଟା। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର, ଆର୍ ସପୋର୍ଟ କର। ତମର ଲାଗି ଏତ୍କି ମେହନତ କରି ଭିଡିଓ ବନାଇବୁ ଅଛୁ। ରହିଲି, ବାଏ। ହ୍ୟାଲୋ। ହ୍ୟାଲୋ। ଏରେ ଗୋଡ଼ା, ମୁଇଁ ଏତ୍କି ଦିନ ରେ ଫୋନ ଲଗାଇବେ, ଫୋନ ନା ଉଠାଇବି ଆସ୍। ତୁଇ କାଏ କାଜେ ଫୋନ କରିଥିରେ ବସ୍? ଗୋଡ଼ା ମୁଇଁ ରାଣ୍ଡି ଦାରି। ତୁଇ ଏକ ଦାରିଆ। କାଏ ତେବେ ପିଲା ଟୋକେ ଛାଡ଼ି କରି ଗଲି ଆସ୍ ଅଲଗା ଲୋକ କାଜେ? ମୋର୍ ବାନ୍ ସାନ ହେଲା କି ରେ ଗୋଡ଼ା ଦାରି? ତୁଇ ଗୋଡ଼ା ମୁଇଁ। ତୁଇ ଦାରି ଏ ଦାରି, ଗୋଡ଼ା ଦାରି, ଛାଡ଼ି କରି ଗଲି ଆସ୍ ପିଲା ଟୋକେ ତିନଟା କେ। କାଏ ହେଲା ତ ଛାଡ଼ି କରି ଗଲେ? ମୋର୍ ବାନ୍ ସାନ ହେଲା କି ରେ ଦାରି, ଗୋଡ଼ା ଦାରି? ଓଗାର ଦାରିଆ, ଘିନି ଘିନି କଥା ନାଇଁ ଆ। ଘିନି ଘିନି କଥା ନାଇଁ ଆ, ମୋର୍ ବାନ୍ ସାନ ହେଲା, ମୋକେ ଛାଡ଼ି କରି ଗଲି ଆସ୍ ଯେ। ହଁ, ସାନ ହେଲା। ହଁ, ତେବେ ତ ବଡ଼ ବଡ଼ଟା ଦଗରେ ବିଆ, ଜନି ସିଂ ଲଗେ ଯା। ରାଣ୍ଡି। ଯା, ତୁଇ ଏକଲା ଯା। ରାଣ୍ଡି ପୁଦି। ଗୋଡ଼ା ମୁଆଁ। ତାର ସାଙ୍ଗେ ମାରା ହେଇ ବିଆସ୍ କା? ମାରା ହେଇ ତ କାଇ ଗଲା? ଦାରି ନଲ୍ ରା, ରା, ରା। ରେକର୍ଡିଂ ଇସେ କେନ୍ତା କବିତା ରା, ୟୁଟ୍ୟୁବ ତାନ ପୋଷ୍ଟ କରିବି ଟାକ ରା। ହଁ, ଏସି ଆଚାର, କହ, କହ। ନା, ରୋଏ ବାଟେ, ଫୋନ କାଟ। ଓ, ଜାନ କେ ଫୋନ କାଟ, ଜାନ କେ ଫୋନ କାଟ। କାଏ ହେଲା ତ ଫୋନ କରବି ଆସ୍ତେ? ରାଣ୍ଡି ଶଳା। କେତେ ଦିନ ହେଲା ଫୋନ ଲଗାଇ ଲଗାଇ ଆছিস? ପିଲା ଟୁକେ କୋନେ ପୋଷୁଆ? ତୁଇ ପୋଷବିସ୍। ମୁଇଁ ପୋଷବି, କାଏଟା ଖୁଆଇବି? ପୋଷୁଆ ରେ? ଏ ସାନଟା ଟିଉଁ କାଏଟା ଖୁଆଇବି? ଗୋରସ ଖୁଆଇବିସ୍, କାଏଟା ଖୁଆଇବିସ୍? କାଏତେ ଗୋରସ ବାହାରସି ଆଜ ମୋକେ? ଫିର କୋନକେ ଖୁଆଇବିସ୍? ଗୋଡ଼ା ମୁଇଁ ଦାରି। ଦାରିଆ, ଏନ୍ତା ଭାଷା ନାଇଁ କାଟତିର ଦେଖ। ରାଣ୍ଡି ତୁଇ। ତୋକେ ରା, ରା, ରା। କେବେ ମିଶେ ଦେଖା ଦେସ୍ କି ନା? ତୁଇ କି ଚିରବି? ଚିରି ରା ତୁଇ ଏକଲା। ତୋକେ ଏତକ ବନାଇ ଯେ ସାଧନା ପୁରଲା। ଅବସ୍ଥା ନି ହେଲେ ଘିନ ଘିନାଟା କେନ୍ତା କଥା ମନେ ଇচ্ছে ଦେଖନି। ତୋର ମୁନୁଷର ନମ୍ବର ଦେ ତ, ତୋର ମୁନୁଷ କେ ସାଙ୍ଗ ବିଆ କେ ଚିର ଚିର। କାଏ କାଟି ନମ୍ବର? କାଏ କାଟି ତାରଟା? ଦେସ ରେ ରାଣ୍ଡି। ମୁଇଁ ନା ଦେଇ। ଦାରିଆ ଅବସ୍ଥା ଘିନ ଘିନାଟା। ତୋର ଟୁଇଁ କେ ଚିରବି ଦ୍ରା କରଦାଏ। ତୁଇ ଚିରି ରା, ତୋର ଟୁଇଁ କେ। ଏ ଭାଣ୍ଡ କା ଜୁଦଲେ ଆଗଲେ ସଲଗା ଲୋକ ଦାରି। ଅବସ୍ଥା ଘିନ ଘିନା। ଧୋକା ଦେଇକରି ଗଲା ଅଛି ରାଣ୍ଡି ପୁଦି ଗୋଡ଼ା ଗି ପୁଦିର ଚାମ ଟୁଇଁର ଚାମ। ବାହାନଟା। ହ୍ୟାଲୋ। ବାଣ୍ଡରା ଖାଲୋ। ଏ ଗୋଡ଼ା ମୁଆଁ ଅବସ୍ଥା ଦାରିଆ ପୁତି। ତ ବାଣ୍ଡ ମୋକେ ତ ଏ ଦେ ତ ଖାକେ ଖାକେ ଲୋଟ ବିଦା ମୋକେ ରିସା ନା କରଦା। ଅବସ୍ଥା ଘିନ ଘିନା ରାଣ୍ଡା। ଲୁଆଇ ଲୁଆଇ ବନେଇ ଦିଏ ଯେ ଟିଆ ଟିଆ ଏତୁ ନିଏ ବେଲୋ ଆମ ଗତ ଲଗେ ତ ମିସକେ ଆଏ ଥେରଲି ବାଣ୍ଡଟା। ଅବସ୍ଥା ଘିନ ଘିନା ଦେଖନି କେନ୍ତା କଥା ମନେ ଚେ ଦାରିଆ ପୁତି। ହଁ, ତୁଇ ତ ଦାରି, ମୋରଟା ସାନ ହେଲା କଲଗା ଲୋକ ଗଲିଆ, ସର ବାଣ୍ଡଟା। ଯିବୁନି କାଇ, ତୋରଟା ତ ନା ଉଠେ। ତ ବାଣ୍ଡ କେ ମୋର ବାଣ୍ଡ, ମୋରଟା ନା ଉଠେ, ମୋର ବାଣ୍ଡ ବରିଆ। ଜାଡ଼ କି ନା ଉଠେ। ଆଉ ତ, ଜାପାନୀ ତେଲ ମାରି ବନେଇ। ଜାପାନୀ ତେଲ ମାରି ଲୋଡ ବିଆ ତ। ଆ। ମୋର ବାଣ୍ଡଟା ଟୋଣ୍ଡେ ଗୋବାଇ ଦିଏ, ଚେତୁ ନିଏ ଗିରି। ତୋକେ ଗୋବାଇ ଗୋବାଇ ଲୋଟଲି, ତୋକେ ଏତେ ନିଏ ଗିରି, ଦାରି ମୋର ବାଣ୍ଡଟା। ତୋର ହରକତ ଲାଗି ତ ମୁଇଁ ଏନେ ପଲାଲି। ବାଣ୍ଡର ହରକତ, ମୁଇଁ ଅଲଗାଟା କଥା ହେଇଥିଲି କି ରେ ଦାରି ତୋର ପରା। ମୁଇଁ କୁଲି ଗଲା କେ ପଲାଇଲିସ୍ ତୁଇ, ମୋର ବାଣ୍ଡଟା କା କଥା ହେଇତିରିସ୍। ଆରେ କାଇ ତୁଇ ଘରେ ନାଇଁ ରେ, କୋନ ରେ ଭାଇ ଏକଲା? ପିଲା ଟୋକି ସାଙ୍ଗରେ ନାଇଁ ଦେ, ବାଣ୍ଡ ବରିଆ। ବାଇରେ ଟୋକି ଜାନିସ୍ ବେ କାଇ ତୁଇ? ତେବେ ତ ତୋକେ ପିଚକି ପିଚକି ଲୋଟଲି ଅଛି, ମାନେ ନି। ଓଗାରେ ନାଇଁ, ଦରିଆ ପୁତି। ତୋକେ ରେ କି ନାଇଁ, ୟୁଟ୍ୟୁବ ତକ ପୋଷ୍ଟ ହେସି। ଦରିଆ ପୁତି, ତୁଇ ସେ ଅଲଗା ଲୋକେ କଥା ଏଥିରେ ବି ତୁଇ ଦାରିଆ ରେ, ତୁଇ ଦାରିଆ ରେ, ତୁଇ ଦାରିଆ। ଘୋଡ଼ା ମୁହାଁ ଅବସ୍ଥା। ମୋର ବାଣ୍ଡ ବୋମଲି ତାନ ତାନ ଲୋଟବି ଦେ, ମୋର ବାଣ୍ଡ ଟା। ବୋମଲି ତାନ ତାନ ଲୋଟବି, କେ ବାଣ୍ଡ କରୁ ଆସବେ? ତୁଇ ଲୋଟି ରାନ ମୁଠି ମାର, ଅବସ୍ଥା ଘିନ ଘିନଟା। ମୁଠି ମାର ବୋଲସି ଅଛି, ଆମକେ ନା ମିଲେ। ତୋର ଏନ୍ତି ଦାନି ନା ଆନି ହବର, ବଢିଆ ଟା ଆନବି ଦେଖ ବିଜ। ହଁ, ତୋକେ ମିଲସି ବେ ଘୋଡ଼ା ମୁହାଁ କେ, ଚାଣ୍ଡରା ଟୁଆ କେ। ଓହୋ, ଛାଣ୍ଡରା ବୋଲସି, ମୋର ବାଣ୍ଡ ନିଜେ ଛାଡିକିରି ତୁଇ ମୋର ବାଣ୍ଡଟା, ବାଣ୍ଡ ଖାବଡ଼ା ମାରବି, ମୁଠ ଫୁଟି ଯାଇସି ତକ। ଅବସ୍ଥା ଘିନ ଘିନା। ତୋର ଟୋଣ୍ଡେ ତ କେବେ ମିଶା ଏନ୍ତି ଠିକ ନା କଥା ନାଇଁ ନିକରେ। କାଏ କାଏ ଫୋନ କରିଥିଲୁ, ଆସ ଘୋଡ଼ା ମୁହାଁ ଅବସ୍ଥା। ଜାଡକେ ନା କରି, ତି କାଏ ରେ ଲାଇଫ ବରବାଦ କରଲେ ସେ ମୋରଟା, ମୋର ବାଣ୍ଡଟା, ପିଲା ଟୋକି ତିନଟା ଛାଡିକିରି ଗଲା ତ ବାଣ୍ଡ ବରିଆ। ଓଗାରା ଏ ଦାରିଆ ପୁଦି, ରବେ, ଫୋନ କାଟ। ଜାଡକେ କାଟ। ଫୋନ କରଲି। ଦାରିଆ ଜାନ, ଆମର ଡକରା ଆଇଛି ବ୍ରୋ। ତୁଇ ନିଜେ ଦାରି ରେ, ମୋର ବାଣ୍ଡଟା। ତୁଇ ଦାରିଆ ପୁଦିଆ ତୁଇ। ତୁଇ ଦାରି, ମୋର ବାଣ୍ଡ, ତୁଇ ଦାରି, ତୋର ଫ୍ୟାମିଲି ଦାରି, ମୋର ବାଣ୍ଡ। ରିସା ନା। ଏ, ଫ୍ୟାମିଲି ବାଟ ନାଇଁ କହ ଦେଖ। ତୋର ବାଣ୍ଡ ନା କହି। ଅବସ୍ଥା ଘିନ୍ ଘିନା ରାଣ୍ଡା ଗୋଡ଼ା ମୁଆଁ। ମୋର ବାଣ୍ଡ ତୁଇ ନା ଲୋଡ ଥିଲା, ମୋର ରିସା ନା କର। ତେର ରେ ନାଇଁ। ପାଇଁ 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 ଲୋଡ ଲିଏ ଯେ ତୁଇ ନି ମୋର ବାଣ୍ଡଟା। ତୁଇ ନିଜେ ଫୋନ ଲଟିଆ। ତୋକେ ରା, ରା, ରା। କରଦା ଜରା ପଡ ତ। ତୀର କି ତାହ ଲୋଡ ବି ବାଣ୍ଡ। ତୀର କି ତାହ ଟୁର। ଘିନ୍ ଘିନା ଫୋନ କାଟ। ବାଣ୍ଡ କେ ଟୁର କେ ପାଦେ ପାଦେ ଲୋଡ ବି। ଦାରିଆ ପୁଦି ନହେଲେ। ମୋର ବାଣ୍ଡଟା ବେଶୀ ଗାଣ୍ଡି ମସ୍ତି ହେଇଯାଏ। ତୁଇ ଗାଣ୍ଡି ମସ୍ତି ହେଇବି ଆସ ଫୋନ ଲଗାଇ କରି। ତୁଇ କାଏ ବାଣ୍ଡ ଗାତ ଗଲିସ୍ ବେ, ମୋକେ ଇଟା କହ। ତିନିଟା ପିଲା ଟିକେ ଛାଡିକରି କାଏ ବାଣ୍ଡ ଗାତ ଗଲିସ୍, ଇଟା କହ ମୋକେ। ଆଜିକାଲି କନା ନାଇଁ ଯିବା। ହଁ, ଯିବା। ପିଲା ଟୁକି, ଶୁନ, ଶୁନ, ଏଟା ମିଶା ପିଲା ଟୁକି ଆଛେ ତାରି। ଆଜ୍ ପିଲା ଟୁକି ଲୋକ ନାଇଁ ଯିବା, ଦାରିଆ ପୁଦି। ଏଇ? ନାସ୍ତା। ତୁଇ ତ ଠିକ୍ ନା କର ନିଜର ମାଇଝି କେ ଭଲ୍ କରି ରଖି ନାଇଁ ଜାନିସ୍ କାଇଁ ନାଇଁ? ହଁ, ତୋକେ ଇ ମୋର ବାଣ୍ଡ ଥାନ ବସାଇ କରି ରଖୁ ୟାରି। ଛାଡ଼ି ଦେଇ କରି ଅଲଗା ଗାଁ ବାଟ ବାଗି ଦିରେ ଲେୱାଇ କାମ କରକେ। କାମ କରଲେ ତ ଖାଇବିସ୍, ନହେଲେ ବାଣ୍ଡର ବଲ ଖାଇବିସ୍। ତେ ଖାଇ ରା ବାଣ୍ଡର ବଲ। ମୋର ବାଣ୍ଡର ଟାଙ୍ଗରି। ଟାଙ୍ଗରା ଟୁଇ। ତ ପୁଦି ତାନ ବାଲ ନିଏ ରେ ଟାଙ୍ଗରି ପୁଦି, ଆଁଖ ସାଡି। ତୋକେ ନିଏ ଟାଙ୍ଗରା। ତୋକେ ନିଏ ରେ। ଲୋକେ ବୋଲସି ଅଛି। ବାଣ୍ଡର ବାଲ ତୋକେ। ଗୋଡ଼ା ମୁଆଁ ଅବସ୍ଥା। ତୋର ମୋ ବାଣ୍ଡ ଠା। ଓଇରା ଅବସ୍ଥା ଘିନ୍ ଘିନା। ର ଏଗାଟେ ଫୋନ କାଟ। ମୋର କା ଜୁଦଲି ଆସଲିସ୍ ଆସଲିସ୍। ଘିନ୍ ଘିନା କଥା ହେଇସି ଅଛି। ମୋର କା ଜୁଦଲି ଆସଲିସ୍ ଆସଲିସ୍, ସେ ବଲଗା ଲୋକ କାଜ ପଲେଇଲିସ୍। ଏନ୍ତି ଦାରି କି ମୋର ବାଣ୍ଡର ତୋକେ ଜନି ସିଙ୍ଗର ଟାକ ଦରକାର ରେ। ତୋକେ ଦରକାର। ତୋକେ ଦରକାର ବେ। ଦାରିଆ ପୁଦି। ଦାରି ପୁଦି। ଦାରିଆ। ଦାରି। ଅବସ୍ଥା ଘିନ୍ ଘିନା। ଗୋଡ଼ା ଦାରି। ଗୋଡ଼ା ମୁଆଁ। କିଡ଼ା ଦାରି। ପାଦରି। ଜୋଛାରନି। ଦାରିଆ ତୁଇ। ଖାଲିଆ ପୁଦି। ଆରେ କାଲିଆ ମୁସୁ। ଉତଲ ନା ଫୋନ। ଘିନ୍ ଘିନା ଅବସ୍ଥା, ଗୋଡ଼ା ମୁଆଁ ଫୋନ କରି ଘିନ୍ ଘିନା କଥା ମାନେ। ବାଣ୍ଡ ଘିନ୍ ଘିନା ହେଇତି, ବାଣ୍ଡ ବାଲିତି। ଦାରିଆ ପୁଦି ନହେଲେ। ତୁଇ କାଏ ବାଣ୍ଡ କାତ ଗଲିସ୍ ବେ ଅଲଗା ଲୋକ, ଦୁଇଟା ମୁଖ ସାଙ୍ଗେ ତିନିଟା ପିଲା ଟୁକି ଛାଡି କରି ମୋର ବାଣ୍ଡଟା। ମୋର ମନ, ମୋର ଇଚ୍ଛା। ବାଣ୍ଡ ତୋର ମନି, ପିଲା ଟୁକି କିଏ ପୋଷବୁ ମତେ କହ। ତୁଇ ପୋଷବିସ୍, ତୋର ପିଲା ଟୁକି କୋନେ ପୋଷବା? ଓଏ ରେ, ମୁଇଁ ତ ପୋଷବି ହେଲା। ଏ ସାନଟାକେ ମୋମୋ ନା ଛାଡ଼ନା ଯେ। କେନ୍ତି କର, ମୁଇଁ କେନ୍ତା କରି ଜାନି? କାଇଟା କହୁ ଭାଇ? ମରା ଦେଲିସ୍, ବର୍ବାଦ କରିଦେଲିସ୍ ମୋକେ। ତୋକେ, ତୋକେ, ତୋକେ। ଓହୋ, କାଏ, କାଏ ଶତ୍ରୁ। ଫୋନ କାଟା ହେବା ଟିକେ, ଘିନ୍ ଘିନା କଥା ହେବା ଲୋକ, ଆମର ଲୋକ ଫୋନ ନାଇଁ କର। ଫୋନ କାଟିବେ କି ନା, ଏଇଟା ୟୁଟ୍ୟୁବ ତାନ ପୋଷ୍ଟ ହେଇସି ବେ। ଟ୍ରେଣ୍ଡିଂ ଭାଇ ମନ, ଇ ଭିଡିଓ ତୁମ ସେୟାର କରା, କୁଟକୁଟା। କୁଟକୁଟା ସେୟାର କରା। ଦେଖ, ତୁ ଫୋନ କରଲି, ଆସ କୁକୁର। ଘର ବିଗଡ଼ାଇବା କାଜେ। ଏ ଭାଇ ମନ, ଇ ଭିଡିଓ ତୁମ କୁଟକୁଟା ସେୟାର କରା, ଆର୍ କମେଣ୍ଟ କରା, ଆର୍ ଭିଡିଓ କେ ଲାଇକ କରା। ଫୋନ କାଟ, ଆର୍ ଚ୍ୟାନେଲ କେ ସବସ୍କ୍ରାଇବ କରା ଭାଇ ମନ। ଆର୍ ଇ ଦାରିଆଣୀ ମାଗେ ଇ ଏତାର ରେକର୍ଡିଂ କେ ସବୁ ତାନେ, ସବୁ ଲୋକ ଲୋକ ସେୟାର କରା। ହ୍ୱାଟ୍ସଆପ ତାନେ, ଇନଷ୍ଟା ତାନେ, ସବୁ କୁଟକୁଟା ସେୟାର କରା। ଫୋନ କାଟି, ଗୋଡ଼ା ମୁଆଁ, ଫୋନ କାଟ। ଏ ଧାରୀ। ଘର ଲୋକ ଆଇଲେ, ଫୋନ କାଟ। ବାଣ୍ଡ ଫୋନ କାଟ, ବାଣ୍ଡ ଦାରି। ଗୋଡ଼ା ଦାରି। ଦାରିଆ ଘିନ୍ ଘିନା ଅବସ୍ଥା। ଇ ଦାରି ରେକର୍ଡିଂ ସବୁ ବାଟେ, ସବୁ ବାଟେ ଭାଇରାଲ କରା ଭାଇ ମନ। ଏ ପିଲା ଟୁକି ଠିକ ନା କର, ଯତ୍ନ ରଖ ରେ ଦାରିଆ ଟୁଆ। ମୋର ବାଣ୍ଡ ତୋକେ ପିଲା ଟୁକି ବେତଲା ସେ। ଅବସ୍ଥା ଘିନ୍ ଘିନା ତା। ହଁ, ତୋକେ ପିଲା ଟୁକି ଏତଲା ସେ କରଦା ବୋଲବି ଶୁନବି କି ରେ ଦାରି। ଦାରିଆ ଟୁଆ। ଫୋନ କରି ଘିନ୍ ଘିନା ଉରବା ବାଟିଛି, ପିଲା ଅଛି ଅବସ୍ଥା, ଗୋଡ଼ା ମୁଆଁ ନହେଲେ। ତୋକେ ଏନ୍ତି ଛାଡିକିରି ଗଲେ, ତୋକେ ନା ଉରେ। ଆରେ ଫୋନ କାଟ, ପିଲା ଟୁକି ଯତ୍ନ କର ରଖ। ମୋକେ ଫୋନ କରି ନାଇଁ ଉଠତେର। ବାଣ୍ଡ କି ନା ଉଠ ତୋକେ, ବାଣ୍ଡ କି ଯତ୍ନ କର ରଖ। ଅବସ୍ଥା ଘିନ୍ ଘିନା, ଦାରିଆ ପୁଦି। ମୋର ବାଣ୍ଡ ଠା। ଅବସ୍ଥାଟା ନହେଲେ। ତୋକେ ର ରେ ଦୁଇ ଦୁଇଟା ପୁରା ପୁରା। ର ଫୋନ କାଟ, ଦାରିଆ ଗାଣ୍ଡ, ଘିନ୍ ଘିନା କଥା ହି ଲାଗଲା ସେ ଅବସ୍ଥା। ତୋର ଟୁଇଁ ତାନେ କୁତ୍ରି ନୋର ତାଲେ। ତୋକେ ଲଟୋ, କୁକୁର ଲଟୋ ତୋକେ। ଦାରିଆ ଗାଣ୍ଡ ନହେଲେ। ଫୋନ କାଟ ବେଟେ। ଦାରିଆ ପୁଦି ର। ଏ ଭାଇ ମନ, ଏ ଭିଡିଓ ଅଧିକ ସେୟାର କର, ଅଧିକ। ର ଫୋନ କାଟ। ଏ ଦାରିର ଭିଡିଓ କୁ ପାଦରି ଟା, ପାଦରି। ର କାଟ ବସ୍ତା ଦାରିଆ ତୁଇ। ବାଡ଼ରେ ହୋ ବସ୍ତା।